གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པ་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་དབྱིངས་ལྟར་ཟད་མི་ཤེས་པ། སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་པོ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། བདག་དང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོའི་སྒོ་ནས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་ཏེ་དམ་པའི་ཆོས་ལ་ཐོས་བསམ་ཉམས་ལེན་མཛད་མཁན་ཆོས་གྲོགས་ལྷན་རྒྱས་ཚང་མ་ཇུ་ལེ་ཞུ་ཅེས་དང་། མདང་ན་ཚོགས་པ་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེའི་རྒྱན་ཞུ་མཁན་ནི་ནང་ད་དག་ས་ང་དང་ཡིན། བྱང་ཆུབ་སེམས་དཔའི་ཉམས་ལེན་ནི་ནང་ང་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་གསུངས་ཏེ་ནང་གཉིས་སུ་ཡོད་དེ་ནོག། དེ་བའི་ནང་ནས་འཇུག་པ་སེམས་བསྐྱེད་དེ་ཉམས་ལེན་ནི་བསླབ་བྱ་བའི་ནང་ནས་ཕར་ཕྱིན་དྲུག་ཡོད་དེ་ནོག། དེ་བའི་ནང་ནས་བསམ་གཏན་གྱི་ཕ་རོལ་ཏུ་ཕྱིན་པའི་ཉམས་ལེན་ཞུ་མཁན་ནི་སྐོར་ནས་འཕྲོས་ཏེ་ཡོངས་ཏེ། ད་ང་དང་སྐྱོན་ཡོན་རྣམ་གཉིས་བསམ་པ་དང་ངོ་བོ་དང་ནི་དབྱེ་བ་དང་འཆི་བ་སོ་སོའི་མཚན་ཉིད་དང་སྤེལ་དང་དག་པར་བྱ་བ་དང་། འབྲས་བུ་དང་ནི་དོན་བདུན་གྱིས་བསམ་གཏན་ཕ་རོལ་ཕྱིན་བསྡུས་སོ་གསུངས་སོ། དོན་ཚན་བདུན་ནི་ཐོག་པའི་ཁ་ནས་གསུངས་པ་ཀྱང་ད་དེ་ནང་ནས་ད་ང་དང་བསམ་གཏན་ནི་ཕ་རོལ་ཏུ་ཕྱིན་པའི་ཉམས་ལེན་མེད་ན་སྐྱོན་དང་ཉམས་ལེན་པོ་ཡོད་ན་ཡོན་ཏན་ཙམ་ཞིག་ཡོང་ངེས་ཡིན་མཁན་ནི་སྐོར་ལ་ཞུས་ཏེ། བསམ་གཏན་གྱི་ཕ་རོལ་ཏུ་ཕྱིན་པའི་ངོ་བོ་ཡང་ན་བསམ་གཏན་གྱི་ཕ་རོལ་ཏུ་ཕྱིན་པ་ཞུ་མཁན་པོ་ག་ཟུག་ཅིག་ཡིན་དགོས་ཤེས་ནི་སྐོར་ནས་འཕྲོས་ཏེ་ཡོངས་ཏེ་ནང་། ད་དེ་བོ་ལ་ང་དང་སེམས་བརྟན་པོ་ལུས་དགོས་ཤེས་པོ་ཁག་ཆེན་མོ་རྒྱག། སེམས་བརྟན་པོ་ལུས་ཤེས་པོ་ལ་སེམས་ཡེངས་མ་ཡེངས་ལུས་ཤེས་པོ་ཁག་ཆེན་མོ་རྒྱག། སེམས་ཡེངས་མ་ཡེངས་ལུས་ཤེས་པོ་ལ་སེམས་ཀ་བོ་ང་དང་རྟེན་བཅས་ཅན་ནི་གཟུགས་པོ་བཟང་ང་ཟིང་ན་མཉམ་པོ་དེ་ཙམ་འབྲེལ་མེད་མཁན་ཅིག་ག་ལུས་དགོས་ཤེས་ཡིན་ནོག། དེ་ན་གཙོ་བོ་སེམས་པོ་རྣམ་རྟོག་ན་མཉམ་པོ་དེ་ཙམ་འབྲེལ་མེད་མཁན་ཅིག་ག་ལུས་དགོས་ས་ནོག་གསུངས་ཀྱང་། ད་དེ་གཙོ་བོ་ང་དང་སྣ་ཞིག་ག་སོང་སྟེ་སྒོམ་སྒྲུབ་པ་ཉམས་ལེན་བཅོ་ན་མཉམ་པོ་དེ་བའི་ཁ་ནས་རང་ན་རང་ང་བརྟག་དཔྱད་གཏོང་ཀ་བོ་ཉོན་མོངས་པ་ཀ་བོ་ཤུགས་ཆེན་མོ་འདུག། དེ་བས་དེ་ང་དང་མེད་མཁན་བཅོ་ཅེས་བྱས་ནས་ཁོའི་ཐབས་ལམ་རེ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 ་ནས་ང་དང་བསྟེན་དགོས་ཤེས་ཡོད་དེ་ནོག། དཔེར་ན་ང་དང་ཉོན་མོངས་པ་འདོད་ཆགས་ཤུགས་ཆེན་མོ་ཡོད་ན། དེ་བའི་གཉེན་པོ་ལ་དེ་ན་མི་སྡུག་པ་སྒོམ་ཅེས་ཅན་པོ་ཡིན་ནོག། ཞེ་སྡང་ཤུགས་ཆེན་མོ་ཡིན་ན་བྱམས་པ་སྒོམ་ཅེས་པོ་ཡིན་ནོག། ད་གཏི་མུག་ཤུགས་ཆེན་མོ་ཡིན་ན་རྟེན་འབྲེལ་སྒོམ་ཅེས་པོ་ཡིན་ནོག། དེ་ན་གཙོ་བོ་ཁྱེད་དེ་ན་ཉོན་མོངས་པ་ང་རྒྱལ་ཤུགས་ཆེན་མོ་ཡོད་ན། ད་ང་དང་རང་གཞན་གཉིས་ཀ་བརྗེས་ཏེ་སྒོམ་ཅེས་པོ་ཡིན་ནོག། ཕྲག་དོག་ཤུགས་ཆེན་མོ་ཡོད་ན་རང་གཞན་གཉིས་ཀ་ཙོགས་ཡིན་མཁན་སྒོམ་ཅེས་པོ་ཡིན་ནོག། གལ་ཏེ་ཉོན་མོངས་པ་ཚང་མ་ཙོགས་ཤིག་ཡོད་ན་ནི་དེ་བོ་ལ་ང་དང་རླུང་གི་སྒོམ་ཉམས་ལེན་བཅོ་ཅེས་ཅན་པོ་ཡིན་ནོག་གསུངས་ཀྱང་། ད་དེ་ན་ད་ང་དང་ཉོན་མོངས་པ་འདོད་ཆགས་གཉེན་པོ་མི་སྡུག་པ་སྒོམ་ཅེས་ཅན་པོ་ཞུས་ཏེ་ནོག། དེ་ན་གཙོ་བོ་ཞེ་སྡང་གཉེན་པོ་བྱམས་པ་སྒོམ་ཅེས་ཅན་པོ་ཞུས་ཏེ་ནོག། ད་དེ་རིང་ང་དང་ཉོན་མོངས་པ་གཏི་མུག་གི་གཉེན་པོ་རྟེན་འབྲེལ་སྒོམ་ཅེས་ཅན་པོ་ཡིན་ཀྱང་། དེ་ཡང་ལུགས་ནས་འབྱུང་བ་ལྟར་འཁོར་བའི་རྟེན་འབྲེལ་དང་ལུགས་ལས་ལྡོག་པ་མྱ་ངན་ལས་འདས་པའི་རྟེན་འབྲེལ་གཉིས་ཡོད་དོ། ད་རྟེན་འབྲེལ་པོ་ལ་ད་ལུགས་ནས་འབྱུང་བ་ཞུ་ན། ཡིན་ན་ཟུག་གི་ང་དང་ཡོང་ཅེས་ཅན་ནི་ཚིར་ཀ་འོ་ནི་ཁ་ནས་ཡོང་མཁན་ནང་བཞིན་བཅོ་ན། དེ་ཟུག་གི་ང་དང་ཡོང་མཁན་ནི་རྟེན་འབྲེལ་ཅིག་ཡོད་དེ་ནོག། ཡ་དེ་ན་ང་དང་ལུགས་ལས་ལྡོག་པ་ཟེར་ན་སྔན་མ་སྔན་མ་མེད་མཁན་ཆ་ན་མཉམ་པོ་དེ་སྟིང་ན་ཡོང་ཅེས་ཅན་པོ་མེད་མཁན་ཆེན་ཆ་ཅེས་ཅན་པོ་ལ་ཞུ་ཡོད་ཀྱག། དེ་ཙོགས་སྣ་ཁ་གཉིས་ཡོད་དེ་ནོག། ད་ཡོ་ལ་ལ་མོ་བཅོས་ཏེ་ཡོང་ན་སྔན་མ་གོ་མ་བོ་ཡོད་མཁན་པའི་བཞག་སྟེ་དེ་རྟིང་མ་རྟིང་མ་ཚང་མ་ཡོང་ཆ་ཅེས་ཤིག་ནང་། རྟིང་མ་རྟིང་མ་མེད་མཁན་ཆ་ན་མཉམ་པོ་གོ་མ་གོ་མ་བོ་མེད་མཁན་ཆེན་ཆ་ཅེས་ཅན་ཞུ་ནོག་ཧ་ལ་ལེ། འོ་དེ་བོ་ཡིན་ཀྱག། ད་ལ་ལ་མོ་བཅོས་སེ་ཞུ་ན། ད་དེ་ལ་དང་པོ་གཉིས་ཏེ། དང་པོ་ཀ་བོ་ཁྱེད་དང་གོ་མ་གོ་མ་ཡོད་མཁན་ནི་སྟེང་ནས་དེ་རེ་རེ་རེ་ཡོང་ཆ་ཅེས་ཅན་པོ་དེ་བོ་ལ་སྣ་ཁ་གཉིས་སུ་ཡོད་དེ་ནོག། ཅི་ཞུ་ན་ཕྱིའི་རྟེན་ཅིང་འབྲེལ་བར་འབྱུང་བ་དང་ནང་རྟེན་ཅིང་འབྲེལ་བར་འབྱུང་བའོ། ད་ང་དང་ཕྱིའི་རྟེན་འབྲེལ་དང་ནང་གི་རྟེན་འབྲེལ་ཟེར་ཏེ་གཉིས་སུ་ཡོད་དེ་ནོག། འདི་ལ་ཡང་གཉིས་ཏེ། ད་དེ་བོ་ལའང་ན་གཉིས་སུ་ལ་ཀ་བོ་ཕྱི་རྟེན་ཅིང་འབྲེལ་བར་འབྱུང་བ་དེ་ལ་ཡང་། ནང་རྟེན་ཅིང་འབྲེལ་བར་འབྱུང་བ་ཟེར་མཁན་པོ་འོ་དེ་བོ་ནོག། ད་ནང་རྟེན་ཅིང་འབྲེལ་བར་འབྱུང་བ་ཟེར་མཁན་པོ་ལ་ན་གཉིས་སུ་ཀ་བོ་ནང་རྟེན་ཅིང་འབྲེལ་བར་འབྱུང་བ་རྒྱུ་དང་བཅས་པ་དང་ནང་རྟེན་ཅིང་འབྲེལ་བར་འབྱུང་བ་རྐྱེན་དང་འབྲེལ་བའོ། ནང་རྟེན་ཅིང་འབྲེལ་བ་ཟེར་མཁན་པོ་ལ་རྒྱུ་ནང་བཅས་ཏེ་ཡོང་མཁན་ཅིག་ནང་ཁོ་ནང་རྟེན་ཅིང་འབྲེལ་བར་འབྱུང་བ་ཟེར་མཁན་པོ་ལ་རྐྱེན་དང་འབྲེལ་ཏེ་ཡོང་མཁན་ཅིག་ན་གཉིས་སུ་ཡོད་ནོག། ད་དེ་བས་ན་ནི་མགོ་མ་བོ་ནོག། ནང་རྟེན་ཅིང་འབྲེལ་བར་འབྱུང་བ་རྒྱུ་དང་བཅས་པ་ཞུ་མཁན་པོ་ནོག་ཡ་ལེ། དེ་ལ་དང་པོ་ནི། དགེ་སློང་དག་འདི་ཡོད་པས་འདི་འབྱུང་། འདི་སྐྱེས་པས་འདི་སྐྱེ་སྟེ། འདི་ལྟ་སྟེ་མ་རིག་པའི་རྐྱེན་གྱིས་འདུ་བྱེད་ནི་སྐྱེ་བའི་རྐྱེན་གྱིས་རྒ་ཤི་དང་། མྱ་ངན་དང་སྨྲེ་སྔགས་འདོན་པ་དང་སྡུག་བསྔལ་བ་དང་ཡིད་མི་བདེ་བ་དང་འཁྲུག་པ་རྣམས་འབྱུང་བར་འགྱུར་ཏེ། དེ་ལྟ་བས་ན་སྡུག་བསྔལ་གྱི་ཕུང་པོ་ཆེན་པོ་འབའ་ཞིག་འདི་འབྱུང་བར་འགྱུར་རོ་ཞེས་གསུངས་སོ། ད་གསུངས་པ་ས་ནི་མགོ་མ་ང་དང་རྟེན་ཅིང་འབྲེལ་བར་འབྱུང་བ་རྒྱུ་ནང་བཅས་སུ་ཡོང་ཅེས་པོ་ལ་དེ་བོ་ཡིན་ནོག་ཀའོ། དེ་ན་སངས་རྒྱས་སི་དེ་བོ་གསུངས་པ་མཛད་དེ་འདུག། ཨི་བོ་ཡོད་ན་ཨི་བོའི་བཞག་སྟེ་ཨི་བོ་ཡོང་ང་ནོག་ཟེར་ཏེ་མོལ་ཏེ་ཀྱག་ད། ཅི་ནོག་ཟེར་ན་ཀའོ་ང་དང་མ་རིག་པ་ཡོད་ན་ཀ་ཏོ་དེ་ན་བའི་བཞག་སྟེ་དེ་ན་འདུ་བྱེད་ཡོང་ང་ནོག། དེ་ན་གཙོ་བོ་ཁྱེད་དེ་ན་ད། སྐྱེ་བ་ཡོད་མཁན་པའི་བཞག་སྟེ་རྒ་ཤི་ཚགས་པ་ཡོང་ང་ནོག་ཞུ་ནོག། ད་ཚིར་ཀ་ཅོས་སེ་རིམ་པ་ཅོས་སེ་ཧེ་ལེ། དེ་ན་གཙོ་བོ་ད་ང་དང་དེ་བོ་ཡོད་མཁན་པའི་བཞག་སྟེ་ད་སྡུག་བསྔལ་ཡོད་དེ་ནོག། དེ་ན་ང་དང་སྡུག་བསྔལ་མཐོང་མཁན་པའི་བཞག་སྟེ་མི་བཟོད་མཁན་ནི་ཀའོ་ང་དང་སྐད་མང་པོ་བིང་ཅེས་ཡོད་དེ་ནོག། དེ་ན་གཙོ་བོ་ཁྱེད་དེ་ན་ད་སེམས་མི་ནང་ང་སྡུག་བསྔལ་ཤུགས་ཆེན་མོ་ཡོད་པ་སང་ཡིད་མི་བདེ་བ་ཡོང་ང་ནོག། དེ་ན་སེམས་འཁྲུག་པ་ནང་འོ་དེ་ཚང་མ་ཁྱེད་དེ་ན་དེ་ཟུག་ཡོང་ཅེས་ཡོད་དེ་ནོག། དེ་ཚང་མ་ཡོང་མཁན་པའི་བཞག་སྟེ་ད་ང་དང་རང་ཚང་མའི་སྡུག་བསྔལ་ཡོང་ཅེས་ཅན་ནི་ཡིད་མ་གཟུགས་པོ་ཙོགས་པོ་ཁྱེད་དེ་ན་ད་འོ་དེ་བོ་སྡུག་བསྔལ་ཡོང་ཅེས་ཅན་ནི་དེ་ཙོགས་རིགས་རྒྱུད་དེ་ཡོང་ཟེར་ནོག་ཞུ་ཡོད་ཀྱག། ཞེས་གསུངས་སོ། དེ་ཡང་འདི་ནི་ཁམས་ཀྱི་དབང་དུ་བྱས་ན་འདོད་ཁམས་སོ། ད་དེ་ནས་དེ་ཙོགས་ང་དང་སེམས་ཅན་གྱི་ཡུལ་ན་དེ་སེམས་ཅན་པོ་ང་དང་འདོད་པ་ཁམས་པ་གཟུགས་ཀྱི་ཁམས་པ་གཟུགས་མེད་ཁམས་པ་ཟེར་ཏེ་ཁམས་གསུམ་མི་ནང་ནས་ཕྱེས་ཏེ་བཏང་ན་འདོད་པ་ཁམས་པའི་ནང་ང་ཡོད་དེ་ནོག། ད་སྐྱེ་གནས་ལ་དེ་ན་ང་དང་སྐྱེ་གནས་ལ་ད་མངལ་སྐྱེས་ནང་རྫུས་སྐྱེས་ནང་དྲོད་སྐྱེས་ནང་དེ་ན་གཙོ་བོ་ཁྱེད་དེ་ན་ང་དང་སྒོང་སྐྱེས་ཟེར་ཏེ་མང་པོ་ཡོང་ནོག་པ། ད་དེ་སྐྱེ་གནས་ཚང་མའི་ནང་ནས་ཅི་ནོག་ཟེར་ན་མངལ་སྐྱེས་སོ། མངལ་སྐྱེས་ལའོ། ད་སྐྱེ་གནས་ཚང་མའི་ནང་ནས་མངལ་ནས་སྐྱེ་མཁན་པོ་ལ་ཡོང་ནོག་ཞུ་ནོག། དེ་ཡང་ཐོག་མ་ཁོ་ནར་ཤེས་བྱ་ལ་རྨོངས་པའི་མ་རིག་པ་ཞེས་བྱ་བ་གྲུབ་སྟེ། ད་དེ་ནི་ག་ཟུག་ཡོང་ནོག་ཟེར་ན་དེ་འོང་ཁྱེད་དང་མགོ་མ་མགོ་མ་ཅི་ཚང་མ་མ་ནས་མ་ཤེས་མཁན་པའི་དེ་ཟུག་གི་སེམས་ཅིག་ཡོང་ནོག་ཞུ་ནོག། མ་ཤེས་མཁན་ནི་མ་རིག་པའི་སེམས་ཅིག། དེ་བོ་གྲུབ་ཚར་བའི་སྟིང་ན་དེ་བོའི་བཞག་སྟེ་དེ་ཀུན་ནས་བསླངས་ནས་ཟག་བཅས་ཀྱི་ལས་དགེ་བའམ་མི་དགེ་བའམ་མི་མངོན་པར་འདུ་བྱེད་དེ། དེ་ནི་མ་རིག་པའི་རྐྱེན་གྱིས་འདུ་བྱེད་དོ། ད་དེ་ནི་དེ་ཙོགས་མ་ཤེས་པའི་སེམས་ཅིག་ཡོང་མཁན་པའི་བཞག་སྟེ་དེ་བོའི་དེ་ན་ང་དང་ཟག་བཅས་སི་ལས་མི་དགེ་བའི་ལས་ཡིན་འགྲོ། ཡ་དེ་ན་ང་དང་དགེ་བའི་ལས་ཡིན་འགྲོ། ཡ་དེ་ནས་དེ་ན་གཙོ་བོ་ཁྱེད་དེ་ན་ད་བསོད་ནམས་མའི་ལས་དང་བསོད་ནམས་མ་ཡིན་པའི་ལས། དེ་ན་གཙོ་བོ་ཁྱེད་དེ་མི་གཡོ་བའི་ལས་ཟེར་ཏེ་ལས་གསུམ་བསགས་ཅེས་ཡོད་དེ་ནོག་པ། འོ་དེ་ཙོགས་གསུམ་བསགས་མཁན་པའི་བཞག་སྟེ། དེ་ནས་དེ་ཀུན་ནས་རྐྱེན་བཅོས་ཏེ་ན་དེ་ནས་མ་རིག་པའི་རྐྱེན་གྱིས་འདུ་བྱེད་ཟེར་མཁན་པོ་ཡོང་ནོག། ད་དེ་བོ་ལས་དང་ལས་དེ་བོའི་བཞག་སྟེ་དེ་ནས་འདུ་བྱེད་ཟེར་ཏེ་ཡོང་ནོག་ཞུ་ནོག། ད་མ་རིག་པའི་བཞག་སྟེ་འདུ་བྱེད་ཟེར་མཁན་པོ་ད་རྟེན་འབྲེལ་12་ཟེར་ན་ནས། ལས་དེའི་ས་བོན་གོམས་པས་སེམས་ནི་འདུ་བྱེད་ཀྱི་རྐྱེན་གྱིས་རྣམ་པར་ཤེས་པ་ཞེས་བྱའོ། ད་ལས་དེ་བོའི་བཞག་སྟེ་ས་བོན་བཅོས་སེ་དེ་བོ་ན་འབྲེལ་ཏེ་ནང་དེ་ནི་ང་དང་སེམས་ན་འདུ་བྱེད་ཟེར་མཁན་པོ་ཡོང་སེ་དེ་བོའི་རྐྱེན་བཅོས་སེ་ནང་རྣམ་པར་ཤེས་པ་ཟེར་མཁན་པོ་ཡོང་ནོག་ཞུ་ནོག་ད། སྐྱོ་ད། ལས་ཀྱི་སྟོབས་ཀྱིས་སེམས་ཕྱིན་ཅི་ལོག་ཏུ་གྱུར་ནས། འོ་ད་མ་ཡི་མངལ་དུ་ཉིང་མཚམས་སྦྱར་བ་ན་ནུར་ནུར་པ་ལ་སོགས་པར་འགྱུར་ཏེ། ད་དེ་ནས་ལས་རྣམ་སྨིན་སྣ་ཚོགས་བསགས་པ་སང་དེ་བོའི་བཞག་སྟེ་སེམས་པའང་ཁྱེད་དེ་ན་བཙོག་པོ་ངན་པའི་གང་བ་གྱུར་ཏེ་ནང་། ད་ཨ་མའི་ཁོག་པའི་ནང་ང་འཁོར་ཅེས་ཅན་ནི་བསམ་པའོ་ཀ་བོ་ཉིང་མཚམས་སྦྱོར་བས་དེ་ནས་རྣམ་པར་ཤེས་པ་ཟེར་མཁན་པོ་ཡོང་ང་ནོག། དེ་གསུངས་པ་སང་མ་ཡི་མངལ་དུ་ཉིང་མཚམས་སྦྱར་རྣམ་པར་ཤེས་པ་ཟེར་མཁན་ཡོང་ན་མཉམ་པོ་ད་དེ་བོ་ན་ཅི་ཆ་ནོག། དེ་ནས་མགོ་མ་མགོ་མ་ནུར་ནུར་པོ་ལ་སོགས་པར་འགྱུར་ཏེ་ཟེར་ན་ད་ནུར་ནུར་པོ་གོར་གོར་པོ་ལྟར་ལྟར་པོ་ཕྲང་ཕྲང་པོ་ཟེར་ཏེ་ད་དོན་དག་པོ་ཁྱེད་དེ་ན་དེ་ནས་ད་ང་དང་ཨ་མའི་མངལ་ལས་ནང་ང་ཁྲག་ན་མཉམ་པོ་དེ་ནས་ཕ་ཡི་ཁུ་བ་བོ་དེ་ནང་གོ་འདྲེས་ཏེ་ནང་དེ་ནས་ང་དང་ད་ཞོ་ཆགས་པ་ཚོ་བ་ དེ་ནས་ང་ཏང་ཧྲི་ཆགས་པ་ཚོགས་པ་འོ་དེ་ཚོགས་པ་ད་ཧྲན་ཏེ་ཧྲན་ཏེ་ཆགས་གིན་ཆགས་གིན་ཡོང་སེ་དེ་ཟུག་ཡོང་ནོག་ཞུ་ནོག། དེ་ནས་རྣམ་པར་ཤེས་པའི་རྐྱེན་གྱིས་མིང་དང་ད་དེ་བས་བྱས་སེ་དེ་ནས་དེ་ན་རྣམ་ཤེས་འགྱུར་ར་ན་འབྲེལ་ལ་ན་མཉམ་པོ་དེ་བས་བྱས་ཏེ་ད་མིང་གཟུགས་ཟེར་མཁན་པོ་གྲུབ་པ་ནོག་ཞུ་ནོག་ད། ད་ཚོར་བ་འདུ་ཤེས་འདུ་བྱེད་རྣམ་པར་ཤེས་པ་ཡིད་ལུས་ཟེར་མཁན་དེ་ཚང་མ་ཡོང་ནོག། འོ་དེ་སོང་པ་སང་ནི་རྣམ་པར་ཤེས་པའི་རྐྱེན་གྱིས་མིང་དང་གཟུགས་ཤེས་པའོ། ད་མིང་དང་གཟུགས་ཟེར་མཁན་པོ་ཅི་ནོག། ད་ནི་གཟུགས་པོ་ཁྱེར་ཏེ་ད་དག་ས་དེ་ནི་ང་ཏང་གཟུགས་ལུས་རྟེན་ལེན་ཏེ་ཆགས་ས་ཅན་ནི་གཟུགས་ཟེར་མཁན་པོ་དེ་བས་ན་ཆགས་ཏེ་ནོག། མིང་གཟུགས་ཟེར་མཁན་པོ་མིང་གཟུགས་ཟེར་མཁན་པོ་གྲུབ་པ་ནོག་མོལ་ཏེ་ནོག། མིང་དང་གཟུགས་དེ་ཉིད་འཕེལ་བས། ད་དེ་གཉིས་ཀ་དེ་ནི་ད་དེ་ཅི་ནོག་ཟེར་ན་ནང་གི་སྐྱེ་མཆེད་དྲུག་གི་ནང་ནས་དེ་ཚང་མ་འཕེལ་ལེ་ཡོངས་ཏེ་ནང་མིག་དང་རྣ་བ་ལ་སོགས་པ་དབང་པོ་རྣམས་རྫོགས་པར་གྱུར་ཏེ་དེ་ནི་མིག་གྲུབ་པ་ནོག། སྣ་དེ་ན་ཚོགས་ཁྱེར་ཏེ་ན་དབང་པོ་ད་ལྕེའི་དབང་པོ་ཟེར་ཙོགས་སུ་དེ་ནི་དེ་ཚོགས་པ་དབང་པོ་ཚང་མ་གྲུབ་པ་ནོག། དེ་ནི་མིང་དང་གཟུགས་ཀྱི་རྐྱེན་གྱིས་སྐྱེ་མཆེད་དྲུག་ཅེས་བྱའོ། ད་དེ་བས་ན་དེ་ནི་སྐྱེ་མཆེད་དྲུག་ཟེར་མཁན་པོ་དེ་ནང་ང་ཡོང་ང་ནོག་ཞུ་ནོག་ཞུ་ད་ལེ། དེ་མིག་ལ་སོགས་པ་དབང་པོ་དང་ཡུལ་དང་རྣམ་པར་ཤེས་པ་གསུམ་འདུས་ནས་ཡོངས་སུ་བཅད་པ་ནི་སྐྱེ་མཆེད་དྲུག་གི་རྐྱེན་གྱིས་རེག་པ། ད་དེ་ནི་མིག་དང་འོ་ད་དབང་པོ་ཡུལ་དེ་ཀུན་དང་འབྲེལ་ཏེ་ཡུལ་ལ་རྣམ་པར་ཤེས་པ་གསུམ། ད་མིག་སོགས་དབང་པོ་ནང་ཡུལ་རྣམ་ཤེས་དེ་གསུམ་ཀ་འདུས་ཏེ་ནང་དེ་ནས་ཅི་ཆ་ནོག་ཟེར་ན་ད་སྐྱེ་མཆེད་དྲུག་ཟེར་མཁན་པོ། དེ་བས་རྐྱེན་བཅོས་སེ་དེ་ནི་རེག་པ་ཟེར་མཁན་པོ་ཡོང་ང་ནོག་ཟེར་ནོག། ད་ཡུལ་དང་གཅིག་དབང་པོ་ནང་གཉིས་ཤེས་པ་ནང་གསུམ། འོ་དེ་བས་ཚང་ཀ་རགས་ཏེ་ནང་དེ་ནི་རེག་པ་ཟེར་མཁན་པོ་ཡོང་ང་ནོག། རེག་པ་ཟེར་མཁན་པོ་ཐུག་ཅེས་ལ་ཟེར་ར་ནོག་པ། ཇི་ལྟར་རེག་པ་འབྱུང་བ་དེ་ལྟར་ན། ད་དེ་ཐུག་ཅེས་ཅན་པོ་འགྱུར་ར་ན་མཉམ་པོ་དེ་ལྟར་ན། དེ་ལྟར་བདེ་བའམ་སྡུག་བསྔལ་བའམ་བཏང་སྙོམས་སུ་ཚོར་བའི་གི་མྱོང་བར་འགྱུར། ད་དེ་སྟེང་ནས་ཚོར་བ་ཟེར་མཁན་པོ་ཡོང་ང་ནོག། ཅི་ཟེར་ན་ཐུག་སེ་སྟེང་ནས་ད་བདེ་བའི་ཡིན་འགྲོ་ཡང་ན་སྡུག་བསྔལ་ཡིན་འགྲོ་ཡང་ན་བདེ་བའང་མ་ཤུགས་ཆེན་མོ་མིན་པར་སྡུག་བསྔལ་ལའང་ཤུགས་ཆེན་མོ་མ་ཡིན་མཁན་ན་བཏང་སྙོམས་པ་ཡིན་འགྲོ་དེ་ཚོ་གི་ཚོར་བ་ཡོང་ང་ནོག། དེ་ནི་རེག་པའི་རྐྱེན་གྱིས་ཚོར་བ་ཞེས་བྱའོ། ཚོར་བ་མྱོང་བ་དགའ་བ་དང་ཞེན་པ་དང་ལྷག་པར་ཞེན་པའི་གི་ཚོར་བའི་གི་རྐྱེན་གྱིས་སྲེད་པ། ད་ཚོར་བའང་ཤུགས་ཆེན་པོ་ཡོང་པ་སང་བ་རེ་ག་ང་ཏང་ཚོར་བ་མྱོང་སྟེ་ནང་དེ་ནི་དགའ་བ་དེ་སང་མ་ནི་ང་ཏང་དེ་དགའ་བ་བོ་ལ་ཆགས་སེ་འདུག་ཅེས། དེ་ནི་དེ་སང་ཚ་ལྷག་པ་ཆགས་སེ་ཆགས་སེ་འདུག་ན་མཉམ་པོ་དེ་ཚོར་བའི་རྐྱེན་བཅོས་སེ་དེ་ནི་སྲེད་པ་ཟེར་མཁན་པོ་ཡང་ན་ཆགས་པ་བོ་དེ་ནི་ཤུགས་ཆེན་མོ་ཡོང་ང་ནོག་ཞུ་ཀྱང་ཞེས་བྱའོ། དེ་ལྟར་ཞེན་པ་ལ་བྲལ་བར་མ་གྱུར་ཅིག་སྙམ་དུ་མི་གཏོང་བ་དང་ཕྱིར་ཞིང་དོན་དུ་གཉེར་བ་ནི་སྲེད་པའི་གི་རྐྱེན་གྱིས་ལེན་པ་ཞེས་བྱའོ། ད་དེ་ནི་དེ་ང་ཏང་ད་རེས་ཞེན་པ་ཡོངས་སུ་རོགས་པ་ད་ཆགས་པ་འོང་བ། ཆགས་པ་འོང་ན་མཉམ་པོ་མ་ནི་བེས་ཏེ་ཆ་མ་ཐུབ་ཅེ་ན་ཡིའུ་ཀ་ཟུག་ལ་དགོས་ཤ་རག་བསམ་མཁན་ནི་བསམ་པ་དེ་བོ་ཤུགས་ཆེན་མོ་ཡོད་པ་སང་ན་དེ་བས་བཞག་སྟེ་དེ་ནི་དགོས་ཤ་རག་བསམ་མཁན་ནི་སེམས་པ་ཡོང་དང་སྲེད་པ་ཟེར་མཁན་པོ་ཡོང་ནོག། དེ་སྲེད་པའི་རྐྱེན་གྱིས་དེ་ནི་ལེན་པ་ཟེར་མཁན་པོ་ད་འོང་བ་ང་ཏང་འདོད་པ་ཤུགས་ཆེན་མོ་ཅན་འཕེལ་ཅེས་ཅན་པོ་དེ་བས་བཞག་སྟེ་ཡོང་ནོག། ལེན་པ་ཞེས་བྱའོ། ད་དེའུ་དོན་དག་པོ་ཁྱེར་ཏེ་ན་དུས་རྒྱུན་དུ་དེ་ནི་མ་འབྲལ་བར་ལུས་པས་ན་བསམ་མཁན་ནི་འོ་ད་དེ་ཚོགས་ཀྱི་སེམས་པ་ཤུགས་ཆེན་མོ་ཅན་པོ་དེ་བས་བཞག་སྟེ་ཡོང་སན་ག་ཞུ་ནོག། དེ་ལྟར་དོན་དུ་གཉེར་བས་ན་ཡང་སྲིད་པར་སྐྱེ་བའི་གི་ལས་ལུས་དང་ངག་དང་ཡིད་ཀྱིས་ཀུན་ནས་སློང་བ་དེ་ནི་ལེན་པའི་གི་རྐྱེན་གྱིས་སྲིད་པ་ཞེས་བྱའོ། ད་དེ་ནི་དེ་ཚོགས་པའི་ད་རེས་ང་ཏང་ཡིད་ནང་མ་འབྲལ་བས་ན་བསམ་མཁན་ནི་བསམ་པ་ཤུགས་ཆེན་མོ་ཡོད་མཁན་བས་བཞག་སྟེ་དེ་ན་སྲིད་པའི་རྐྱེན་བཅོས་སེ་ཅི་བྱུང་ནོག་ཟེར་ན་ད་ལུས་ངག་ཡིད་ཚང་ཀ་ཁྱེར་ཏེ་ན། དེ་བས་ཁ་ནས་ཤུགས་བཏང་སེ་དེ་བས་ཁ་ནས་དེ་ནས་སྲིད་པའི་ནང་ཁོ་འཁོར་ཅེས་ཅན་པོ་ཡོང་ནོག་ཟེར་བ། ད་དེ་བས་ཅི་ནོག་ཟེར་ན་ཡིད་སྲིད་པའོ། ད་ཕྱི་མའི་ཉིང་མཚམས་སྦྱོར་ཅེས་ཅན་ནི་ད་ཤུགས་དང་ལྡན་ཏེ་ཡོད་མཁན་ནི་ད་དེ་བོ་ལ་ད་སྲིད་པ་ཟེར་མཁན་པོ་དེ་བོ་ཡིན་ཀྱང་ཡ་ལེ། ལྡན་པ། སྟོབས་དང་ཤུགས་ལྡན་ཏེ་ཡོད་མཁན་པོ་ལ། ད་དེ་བས་སྲིད་པའི་སྟེང་ནས་ཁྱེར་ཏེ་ན་ལས་དེ་ལས་སྐྱེ་བའི་གི་ཕུང་པོ་ལྔ་གྲུབ་པ་གང་ཡིན་པ་དེ་ནི་སྲིད་པའི་གི་རྐྱེན་གྱིས་སྐྱེ་བ་ཞེས་བྱའོ། ད་དེ་བས་དེ་ནི་ཅི་ཆ་ནོག་ཟེར་ན། འོ་ད་ལས་དེ་བས་ཤུགས་ཆེན་མོ་བསགས་ད་རེས་འདོད་པ་ཡོད་མཁན་རེ་ཟེར་ལས་བསགས་ལས་དེ་བས་རྐྱེན་བཅོས་སེ་དེ་ནི་ཕུང་པོ་ལྔ་ཚང་མ་ཁྱེར་ཏེ་ན་གྲུབ་ཚར་ཡོད་ཀྱག། ད་དེ་ནི་རྟིང་མ་ང་ཏང་སྐྱེ་ཅེས་ཅན་པོ་ལ་དེ་ནི་ལུས་ཚང་མ་དེ་ནང་ཁོ་གྲུབ་ཐུབ་ཀྱག། ད་ལུས་རྫོགས་ཏེ། དེ་སོང་པ་སང་ནི་སྲིད་པའི་གི་རྐྱེན་གྱིས་སྐྱེ་བ་ཞེས་བྱའོ། དེ་ནི་ང་ཏང་དེ་ནང་མཉམ་པོ་མཐུན་ཏེ་ཡོད་མཁན་ནི་སྐྱེ་བ་ཞིག་དེ་ནི་ཁོའི་ལེན་ཅེས་ཅན་ཅིག་གྲུབ་པ་ནོག། སྐྱེས་ནས་མངོན་དུ་གྲུབ་པའི་གི་ཕུང་པོ་འཕེལ་བ་དང་། ད་དེ་ནི་ཅི་ནོག་ཟེར་ན་ད་ང་ཏང་མིག་གི་མངོན་སུམ་མ་མཐོང་ཅེས་ཅན་ནི་དེ་ནི་ང་ཏང་དེ་བོ་གཟུགས་ཆེན་མོ་ཆེན་ཆ་ཅེས་དང་། སྨིན་པ་ནི་རྒྱས་པ། དེ་བོའི་ཁ་ནེ་ཁོ་མ་ནེ་སྟོབས་ནང་ཤུགས་ཚང་མ་རྒྱས་སིན་རྒྱས་སིན་ཡོང་ཅེས་དང་། འཇིག་པ་ནི་འཆི་བ་ཡིན་ཏེ་སྐྱེ་བའི་གི་རྐྱེན་གྱིས་རྒ་ཤིའོ། ད་དེ་རང་ཤུགས་ཆེན་མོ་ཆེན་མོ་ཆེན་ཆེན་དེ་ཀ་ནེ་ནུས་པ་མེད་མཁན་ཆེན་ཆ་ན་མཉམ་པོ་ཡང་ཅི་ཆ་ཅི་ཆ་ནོག། སྐྱེས་ཚར་བའི་སྟིང་ནེ་དེ་ནི་རྒ་ཤི་ཟེར་མཁན་པོ་དེ་ན་ཁོ་རང་ཡིན་ནོག་ཞུ་ནོག་ད། ད་ཅི་ཟེར་ན་ཁོ་དེ་ན་མ་ལ་རྒ་ཤི་ཟེར་མཁན་པོ་ཁོ་མཉམ་པོ་ཡིན་མཉམ་པོ་བོར་བཏང་ཟེར་ནོག་ལེ། འོ་དེ་ན་གཉིས་ཀ་དེ་ནི་མཉམ་པོ་ནང་གཅིག་བཅོས་སེ་དེ་ནི་སྐྱེ་བའི་རྐྱེན་གྱིས་རྒ་ཤི་ཞེས་བྱའོ། འཆི་བ་ནི་རྨོངས་པས་མངོན་པར་ཞེན་ཅིང་ཆགས་པ་དང་བཅས་པའི་གི་ནང་གི་ཡོངས་སུ་གདུང་བ་ནི་མྱ་ངན་ནོ། ད་དེ་ནི་ཡིན་ཅེས་པོ་འཆི་བ་ཟེར་མཁན་པོའང་མ་ཤེས་པའི་བྱས་ཏེ་དེ་ནི་ཆགས་ཏེ་ཡོད་པ་སང་དེ་བས་བྱས་སེ་སེམས་མེད་ན་ཁོ་སེམས་ཚེར་འོ་དེ་ནི་སེམས་མ་ནེ་མ་སྐྱིད་པ་ཡོང་ཅེས་ཅན་ཡིན་མཁན་པའི་བྱས་སེ་དེ་བོ་ལ་མྱ་ངན་ཟེར་ར་ནོག། མྱ་ངན་ལས་འབྱུང་བའི་གི་ཚུལ་དུ་སྨྲ་བ་ནི་མན་ངག། ད་དེ་བས་བྱས་སེ་དེ་ནི་ང་དང་ཁ་ནེ་བརྗོད་མཁན་ཚང་མ་ཁྱེད་ལྟ་ན་ང་དང་ཚོར་བ་སྡུག་བསྔལ་ནང་འབྲེལ་ཡོད་མཁན་ནི་སྤེ་ར་ཞིག་ཡིན་ནོག་ཞུ་ནོག། རྣམ་པར་ཤེས་པའི་ལྔ་ཡི་ཚོགས་དང་ལྡན་པའི་གི་མི་བདེ་བ་མྱོང་བའི་གི་སྡུག་བསྔལ། དེ་ནི་རྣམ་ཤེས་ཚོགས་ཚང་མ་དེ་བས་ཁ་ཅི་ཆ་ནོག་ཟེར་ན་ད་ཚོར་བ་ནང་འབྲེལ་ཡོད་དེ་མ་བདེ་བ་མྱོང་པ་སང་ན་དེ་ལ་སྡུག་བསྔལ་ཟེར་ར་ནོག། ཡིད་ལ་བྱེད་པ་དང་ལྡན་པའི་གི་ཡིད་ཀྱི་སྡུག་བསྔལ་ནི་ཡིད་མི་བདེ་བ་སོགས། ད་སེམས་ནང་མཉམ་པོ་འབྲེལ་ཡིད་དང་མཉམ་པོ་འབྲེལ་ཡོད་མཁན་པའི་བྱས་སེ་སྐྱིད་པོ་མེད་མཁན་པོ་ལ་ཡིད་ཀྱི་མི་བདེ་བ་ཟེར་ར་ནོག། ཡང་དེ་ལྟ་བུ་ལ་སོགས་པ་ཉེ་བའི་གི་ཉོན་མོངས་པ་གང་ཡིན་པ་དེ་དག་གིས་ཨ་ནི་འཁྲུགས་པ་ཞེས་བྱའོ། ད་ཉེ་བའི་ཉོན་མོངས་ཀུན་ནས་དེ་བས་ན་རྐྱེན་བཅོས་སེ་དེ་ནི་ང་དང་ད་མ་སྐྱིད་པ་ཚང་མ་ཁོ་ལས་ཆ་ཅེས་ཅན་ཡོང་ནོག་གསུངས་ཏེ་འགྱོ། དེ་ཡང་དུམ་བུ་གསུམ་དུ་ཤེས་པར་བྱའོ་གསུངས་ཏེ། འོ་ད་དེ་སོང་པ་སང་ན་ད་གནས་སྐབས་འདི་ནས་ཁ་བོར་ཡིན་ཡ་ལེ། དེ་སོང་པ་སང་ན་ད་ང་དང་རྟེན་འབྲེལ་12་པོ་མགོ་མ་འོ་ཟུག་ག་བསྟན་ཏེ་དེ་ནི་ཡོངས་ཏེ་ནོག་ཞུ་ཡོད་ཀྱག། དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།